23,760. 23,700 60 ບາດ. 60 ບາດ. ເຮົາມາຊື້ເຫຼັກຊິເຮັດອັນເຮືອນເນາະພີ່ນ້ອງເນາະ. ດຽວຊິໃຫ້ເບິ່ງວ່າມີລາຍການຫຍັງແດ່. ຈ່າຍແລ້ວບໍ່? ແລ້ວຈັ່ງເອົາບິນນຳລາວ. ຈົນຄ່ຳພີ່ນ້ອງເອີຍ. 20,000 ເທົ່າໃດກໍ? 23,760. 23,760 ບາດ. ເພື່ອເຮັດເຮືອນແລ້ວຄືຊິຈ່ອຍຢູ່ພີ່ນ້ອງເອີຍ. ນີ້ 20,000 ຊື້ເຫຼັກ. 23,000. 23,700. 23,760 ບາດ. ຫຼຸດພິເສດແລ້ວບໍ່ນີ້? ພິເສດໃຫ້ແລ້ວ. ຫຼຸດພິເສດອະ. ອັນນີ້ລາຍການຊື້ເຫຼັກພີ່ນ້ອງ ງວດແລກຈ້າ. ອາດຊິເບິດເທົ່ານີ້ແຫຼະ ຍັງສັງກະສີເນາະບາດນີ້. ຍັງສັງກະສີ 23,760 ບາດເນາະ. ອາລູຊິງ ຄ່າເຫຼັກເດ້ນີ້ເນາະ. ຊິງ ອາລູຊິງ ບໍ່ໄດ້ລວມຄ່າຊ່າງ. ມາເຖິງສວນແລ້ວພີ່ນ້ອງ ຫຼັງຈາກທີ່ໄປຫາເລາະຊື້ເຫຼັກຊື້ລາ ປານວ່າລົດຂາຍໂອ່ງພີ່ນ້ອງ ຮ້ານນັ້ນຮ້ານນີ້ ບອຍກັບສະລອຍຈົນບໍ່ໄດ້ກິນເຂົ້າ ໄປເລາະຕັ້ງແຕ່ເຊົ້າ ຈົນຕອນນີ້ 4 ໂມງກວ່າພີ່ນ້ອງ ໝູກໍຈົນບໍ່ໄດ້ເກືອ ປາດໂທ້. ສະຫຼຸບເນາະ ມື້ນີ້ເຮົາໄປກໍໄດ້ຫຼາຍຢ່າງພີ່ນ້ອງເນາະ. ອັນນີ້ເຄື່ອງຕູບເນາະ ສັງກະສີ SNK ເນາະ ສັ່ງຕັດພິເສດ ແບບທີ່ພໍດີກັບຕູບເລີຍ ພໍ່ເຖົ້າເລີນວັດໃຫ້ລຽບຮ້ອຍເນາະ ແປດແຜ່ນພີ່ນ້ອງ ສອງອັນນີ້ ບໍ່ໄດ້ເງິນເທົ່າໃດ 2,500 ສະເພາະສັງກະສີ ຂອບຂ້າງນະ ຊື້ມາແລ້ວ ດຽວຫວຽດມາສົ່ງໃຫ້. ອັນນີ້ນະ ໄມ້ເຊື້ອລາເນາະ ໄມ້ລະແນງແບບເຊື້ອລາ. ສຳລັບບໍ່ໄດ້ຕາມທີ່ມັກພີ່ນ້ອງ ທີ່ອັນມັນເປັນລາຍໃນອັນຄລິບທີ່ຂ້ອຍເບິ່ງ ມັນເປັນໄມ້ສັກ ລາຍໄມ້ສັກ ແລ້ວແຄ່ເຂົາທາສີໃຫ້ມັນເງົາ ໃຫ້ມັນເຫຼື້ອມຊື່ ໆ. ເບິດບ້ານປາກຊ່ອງບໍ່ມີພີ່ນ້ອງໄມ້ສັກ ມີແຕ່ໄມ້ ບໍ່ມີ ກັບໄມ້ທຳມະດາ ທາສີເອົາ. ໄມ້ມີພີ່ນ້ອງ ໄມ້ອີ່ຫຍັງທີ່ຫາຍາກໆ ບໍ່ມີ ເນາະ. ຄັນເຮົາຊິເອົາໄມ້ແລ້ວມາທາສີນະ ເວລາຖືກຝົນຖືກຫຍັງມັນຊິລອກບໍ່ແລ້ວນະ. ແມ່ນ ງາມຊົ່ວຄາວ ມັນບໍ່ລອກ ງາມຊົ່ວຄາວໄມ້ນະ ກໍເລີຍເລືອກແບບນີ້ພີ່ນ້ອງ. ອັນນີ້ກໍແພງເຕີບເດ້ ໄມ້ລະແນງນ້ອຍນີ້ເສັ້ນລະ 70 ບາດພຸ້ນ ອັນລະ 70 ບາດເນາະ. ກັບມາອີກຮອບນີ້ພີ່ນ້ອງ ຊື້ເບິດຫຼາຍພັນເຕີບພີ່ນ້ອງ. ກັບມາແລ້ວນີ້ ພໍ່ເຖົ້າເລີນຈອດ ປາດໂທ້ ໃກ້ຊິແລ້ວລະ ເຈັບຫູເຈັບຕາຢູ່ ຊິບອກເລີຍ ຈອດບໍ່ໄດ້ແລ້ວ ຊ່າງວ່າຈອດບໍ່ໄດ້ແລ້ວ ມັນເປັນ ມັນແສບຕາ. ເອົາຈັ່ງຊີ້ຊະ ຫາຜູ້ຊ່ວຍຊະ ເຈົ້າຫາຜູ້ຊ່ວຍໂລດພໍ່ເຖົ້າ ດຽວຄ່າຈ້າງເທົ່າໃດກໍເຈົ້າກໍອັນນັ້ນຄືເກົ່າ. ເຈົ້າກໍຕ້ອງຫາຜູ້ຊ່ວຍ. ເຈົ້າຫາຜູ້ຊ່ວຍແລ້ວຈອດແທນເຈົ້າຫັ້ນນະ. ເຈົ້າກໍແຄ່ປູ ເຈົ້າກໍມີແຕ່ບໍ່ເຮັດງານຈອດຫັ້ນນະ. ຄືເກົ່າ ຄືຍັງບໍ່ຫຼາຍ ຍັງສັ່ງເຫຼັກມາເພີ່ມອີກສີ່ອັນ ສີ່ອັນບໍ່? ເຫຼັກສັ່ງມາອີກສີ່ອັນ ສີ່ເສັ້ນ ຄືພໍ່ເຖົ້າເລີນເວົ້າ. ເຫຼັກນີ້ກະຊື້ມານີ້ ອັນໃໝ່ນີ້ກະແພງພີ່ນ້ອງ ເພາະເອົາອັນໜາ 1.2 ມິນ. ມັນມີອັນໂຕສອງອັນເນາະ ເຫັນເຫຼັກອັນໜຶ່ງທີ່ເຂົາໃສ່ອັນ ເອີ ໂອນຊິງຊາ. ແມ່ນ ຍັງໂອນຊິງຊາພີ່ນ້ອງ ວ່າຊິຂຶ້ນສະຫວັນ ຊິໄປສັ່ງຮ້ານເຟີນີເຈີເຂົາ ມັນໜ້າຊິຕົກອັນເດືອນລະພັນກວ່າວ່າຈ້ະ. ບໍ່ແນ່ໃຈ. ຍັງໂອນຊິງຊາມາ ຊິງຊາ. ສີກໍເອົາສີຂາວຄືເກົ່າແຫຼະ ເພາະຊື້ມາແລ້ວ ເພາະວ່າ ຄືຂີ້ເຫຍື້ອຂາວ ມັນຂາດ. ຄຳບໍ່ໄປຫານ້ຳຢາລ້າງຕາພຸ້ນ ລະຢາສີມັນ. ຫາລ້າງຕາກ່ອນ ເຮົາວ່າ ເຮົາລ້າງເຮົານອນເລີຍນະ. ລາວເຈັບຕາ ຂີ້ຝຸ່ນເຂົ້າຕາລາວພີ່ນ້ອງ. ມັນສະສົມ. ບໍ່ແມ່ນແຕ່ວ່າຈອດດອກ ຢ້ານຂີ້ຝຸ່ນເຂົ້າຕາ ມື້ອັນ ມັນແສງຫັ້ນເດ້. ມື້ອັນນັ້ນນະ ມື້ມ້າງເຮືອນແດ່ ກັບມາຈອດອັນນີ້ແດ່ ກໍໂຮມກັນ. ບໍ່ໄດ້ໃສ່ໝວກ ເຂົາໃສ່ໝວກອັນນີ້ເນາະ. ຝຸ່ນບໍ່ອັນນັ້ນ ມັນສາຍຕາບໍ່ດີໄງ ແຕ່ເຫິງແລ້ວຕາບໍ່ ເລີ່ມເຖົ້າແລ້ວເນາະ. ຕາພາງ ຕາເຮົາຍັງເຫຼືອມ. ມື້ອື່ນນະ ຊ່າງເພິ່ນຊິມາເຮັດເຮືອນພີ່ນ້ອງ. ແມ່ນ. ເຂົາເຈົ້າກໍເລັ່ງໂທນຳເຂົາຫຼາຍມື້ແລ້ວ ເພາະວ່າລາວກໍວ່າງງານຫຼາຍມື້ເດ້. ບັດດຽວນີ້ນະ ທຳເປັນເລັ່ງເຮົາ ສ້າງອັນດອກບົວພີ່ນ້ອງ. ແຕ່ກີ້ນະ ບັດຕອນແລກນະ ເຮົາເລັ່ງເພິ່ນ ເພິ່ນນະຕົວະເຮົາຕັ້ງແຕ່ 10 ມື້ແລ້ວ ເພິ່ນວ່າ ບໍ່ເກີນ 10 ມື້ອ້າຍ ເພິ່ນວ່າ ດຽວຂ້ອຍມາເຮັດໃຫ້ ເພິ່ນວ່າ ແລ້ວວ່າອີກທິດໜຶ່ງຫັ້ນເດ້. ເຄື່ອງຂອງເຮືອນກໍເຂົາເຈົ້າຊິມາສົ່ງມື້ນີ້ເນາະ ພວກຫີນພວກຊາຍ. ແມ່ນ ມື້ນີ້ນະ ອິດບລັອກເນາະ ຊິມາສົ່ງໃຫ້ ແລ້ວກໍເຫຼັກ ມື້ນີ້ນະ ພວກຫີນພວກຊາຍນີ້ມື້ອື່ນ. ລາຄານະສ່ຳກັນພີ່ນ້ອງ. ແມ່ນ. ຮ້ານໃໝ່ຮ້ານເກົ່າກໍຕ່າງແຕ່ວ່າເຂົາຊິຫຼຸດໃຫ້ເຮົາແບບໃດ. ຊິມີໃຫ້ແບບພິເສດແນວໃດຈັ່ງຊີ້ນະ ຊິຫຼຸດຫຼາຍບໍ່ຈັ່ງຊີ້ນະ. ຫາກແຕ່ວ່າລາຄານະຕາຍໂຕຄືກັນເບິດເລີຍ ຈະຄືແບບຖາມກັນແລ້ວກໍມາຂາຍນີ້. ມັນເປັນເຫຼັກຂອງຫວຽດນາມເນາະ ແຕ່ວ່າມັນກໍມີແບບໜາແບບບາງ. ເຂົາຖາມນະ ໜາສ່ຳກັນນັ້ນລະ ລາຄາສ່ຳກັນເປະ. ເສົານີ້ກໍຊື້ໜານີ້. ອັນນີ້ນະ ບໍ່ໄດ້ວ່າແຕ່ຕູ້ ເປັນບ່ອນນອນເລີຍກໍໄດ້ ເພາະວ່າເຮັດແນວໜາເລີຍເດ້. ແມ່ນ. ຖ້າຢາກນອນກາງຄືນກໍໄດ້ຈັ່ງຊີ້ນະ. ເຫຼັກກະຊື້ແບບໜາພິເສດແດ່ ເສົານີ້ 1.4 ເຫຼັກຄານນະກໍ 1.4. ຊື້ອັນໄມ້ສະຫຼະມາແອ້ມກໍເປັນເຮືອນເລີຍເດ້. ຄວາມເປັນຊົງໂມເດີນເນາະ. ນອນໄດ້ຫ້ອງໜຶ່ງ ແລ້ວເປັນຫ້ອງໜຶ່ງນະ ຄັກເຊີຍ ສ່ຳເຮືອນນອກດາວ ໃສ່ປະຕູແລ້ວກໍແອ້ມ ແລ້ວກໍແມ່ນແລ້ວນີ້. ສະຫຼຸບແລ້ວ ບັດແລ້ວຈະຊິສະຫຼຸບໃຫ້ເບິ່ງເນາະພີ່ນ້ອງ ວ່າໃຊ້ງົບຫຼາຍປານໃດ ຊິງາມແບບ ຊິເປັນແບບໃດ ຊິງາມຕາມແບບບໍ່ເນາະ ເພາະວ່າເຮົາກໍບໍ່ຮູ້ ເພາະວ່າຊື້ ຕັ້ງໄວ້ນີ້ກ່ອນ ເພາະວ່າບ່ອນນັ້ນນະຍັງຊິໄດ້ໃຫ້ມັນຊິສູງໆຂຶ້ນໜ້ອຍໜຶ່ງ. ອັນຕີນມັນນີ້ເຮົາຊິເຮັດເປັນຕີນຈັບ ມັນມີເຫຼັກສີ່ແຈ ແຫະ ໃສ່ເຫຼັກເຟດ ໃສ່ເຫຼັກເຟດເປັນຕີນມັນພີ່ນ້ອງ. ກັບຍັງແນວທາບໍ່ ບໍ່ເລີຍນະ ແປງຢູ່ເຮືອນບໍ່ ແປງຢູ່ເຮືອນ. ກະເບື້ອງກະບ້າງ ສີກໍຢູ່ເຮືອນພີ່ນ້ອງ ອັນນັ້ນນະແປງສ້າງ. ອັນໜຶ່ງບໍ່ ອັນນີ້ຂອງບໍ່ເດີນ. ເອີ ໃຫ້ລາວໂລດອັນໜຶ່ງ ລູກກິ້ງມັນຈັ່ງທາງ່າຍ. ລູກກິ້ງທາງ່າຍ. ເອົາຕົວມັນງ່າຍ. ເປັນຄອຍນະ ເສຍດາຍເງິນ 100 ບໍ່ ເປັນທອງອັນນັ້ນ ບໍ່ ຄອງ ຕົວເປັນອັນນັ້ນ ມີລາຍລູກກິ້ງໄດ້ບັດ ມັນມີຫົວຖ່າຍນະ ຊື້ ບໍ່ໄດ້ຊື້ຫົວຖ່າຍມາຊ້ຳ ລືມ. ອັນຕົວແປງຖ່າຍມັນຊື້ໄດ້. ແມ່ນ ຊື້ແຕ່ຫົວມັນມາປ່ຽນໄດ້ ລືມຊື້. ມັນກໍບໍ່ແພງ. ລູກກິ້ງນ້ອຍພໍດີກັບອັນນີ້ເລີຍ ເຫັນບໍ່ ເຂົາເຈົ້າທາ ເຫັນເຂົາເຈົ້າທາໃນຄລິບແລ້ວມັນພໍດີ. ແປ້ນປູນະ ຄັນບໍ່ພໍກໍຊິໄປຊື້ຕື່ມ. ຢູ່ເຮືອນແຕ່ເດືອນມີບໍ່ເນາະ ຢາລ້າງຕາເນາະ ຄລີນິກ. ມີຕິ. ມີບໍ່ ຫ້ອງສະສອງກໍມີ. ໜ້າຊິມີ. ເຈົ້າບໍ່ໂທບອກເຮົາ. ເອີ ເຮົາຂຶ້ນປາກຊ່ອງບໍ່ໂທບອກເຮົາ ມາເຈັບຕາ ຊິໄດ້ຊື້ຢູ່ໃນຄລີນິກ ເຂົາຊື້ອັນແມ່ນຮ້ານຂາຍຢາ ແບບລ້າງຕາໂດຍສະເພາະ. ເອົາ ຖ້າເບິ່ງພີ່ນ້ອງ ແຕ່ຕອນນີ້ສ້າງບໍ່ໄຫວ. ຊ່ວງທຳງານໜັກຫຼາຍ. ເອີ ບໍ່ໄດ້ພັກຜ່ອນເລີຍ. ສາຍຕາບໍ່ດີ. ນີ້ແຫຼະພີ່ນ້ອງເນາະ. ມັນກໍກ່ຽວກັບເຮົາພັກຜ່ອນບໍ່ພຽງພໍນີ້. ດຽວຖ້າຕິດຕາມຕອນຕໍ່ໄປພີ່ນ້ອງ ຕູບນ້ອຍ ອັນ ເປັນຮູບເປັນຮ່າງແລ້ວຈ້າ. ອັນນີ້ບອຍຕັ້ງຊື່ໃຫ້ລະ ຕູບນ້ອຍ ຊື່ອັນກະທ່ອມທຳໃຈ ຈາກກະທ່ອມທຳໃຈ ຫຼືຊິເປັນກະທ່ອມພັກໃຈພີ່ນ້ອງເນາະ. ບອຍຕັ້ງຊື່ໃຫ້ແລ້ວເປັນກະທ່ອມພັກໃຈ ຜູ້ໃດຢາກມາພັກໃຈກໍມານັ່ງຫຼິ້ນຢູ່ນີ້ເດີພີ່ນ້ອງ ນີ້. ນັອດ ເອີ ນັອດໃສ່ມາແລ້ວແນ່ ເຮົາກໍເອົາໄດ້. ເອົາມາແລ້ວແມ່ເຮີ້ຍ. ເກືອບລືມຄ່ະ. ເກືອບລືມເດ້ນະເນາະ ນັອດອັນຍິງໄມ້ລະແນງ. ໄມ້ລະແນງນີ້ເບິ່ງນະ ເຫຼືອ ມັດໜຶ່ງມັນມີ 10 ແຜ່ນ. ເຂົາໃສ່ ເອົາ 10 ພຸ້ນເນາະ. ເອີ ເຮົາເບິ່ງໃນຫັ້ນນະ ບໍ່ຮອດ 20 ແຜ່ນເດ້. ເຫຼືອກະຢ່າດອກ ເອົາໄປຍິງຂ້າງເຮືອນ. ເຮືອນໃນບ້ານ. ເຮີ້ຍ ເຮົາຖາມເຂົາແບບ ຂອງບໍ່ມີແລ້ວບໍ່ຮູ້ວ່າແບບໃດນະ. ຄົນລະແນວໃດ໋. ກໍຄືຊິເປັນປອງສີພີ່ນ້ອງ ທາເຮືອນເນາະ ເຮືອນນີ້ອັນ ທາເຫຼັກເນາະ ບອກໃຫ້ຊື້ມາທາເຫຼັກ ທາເຫຼັກ ອັນທາໂຄງເຫຼັກເຮືອນຫັ້ນນະພີ່ນ້ອງ. ອັນນີ້ສາມປອງສີດຳ ມາທາແບບກັນສະໜິມ ກາງໆຢູ່ແມ່ບາດນີ້. ດຽວຖ້າເບິ່ງວ່າຊິງາມບໍ່ພີ່ນ້ອງ ເຮືອນຕໍ່ເຮືອນ ອະນາຄົດບອຍກໍຄັນມີເງິນມີຄຳເນາະ ຢູ່ດີມີແຮງ ຫາເງິນຫາຄຳໄດ້ກໍຊິປ່ຽນອັນວົງກົບອອກ ໃສ່ເປັນກະຈົກເບິດເນາະ ແລ້ວຊິຕູດວົງກົບຂຶ້ນໄປອີກໜ້ອຍໜຶ່ງເນາະ. ເທື່ອກໍຊິບໍ່ເຮັດປະຕູໃຫຍ່ປານນີ້ດອກ ຊິເຮັດເປັນປ່ອງອຽມຈັກສອງປ່ອງຊີ້ນະ ມັນເປັນສາມ ມັນໃຫຍ່ໂພດເນາະ. ພໍໄດ້ເປີດຈືດຊ່ອງຈັ່ງຊີ້ນະ ບໍ່ໃຫ້ມັນຫຼາຍບານແບບນີ້ ມັນຂີ້ຮ້າຍບໍ່ລະ. ເສົາກາງນີ້ກໍຕໍ່ສູງຂຶ້ນ ເພື່ອວ່າອະນາຄົດຢາກເທພື້ນສູງຂຶ້ນກໍໄດ້ຈັ່ງຊີ້ນະພີ່ນ້ອງ. ນີ້ແຫຼະ ບອຍຈຶ່ງວ່າຕໍ່ຂຶ້ນເບິດເລີຍເນາະ ຫຼືວ່າໃຜບໍ່ຢາກໃຊ້ງົບຫຼາຍ ຜູ້ມ້າງເຮືອນເຮັດຄືບອຍກໍຕໍ່ແຕ່ສາມ ບໍ່ປະຢັດກໍຕໍ່ແຕ່ເສົາຂ້າງ ທັງໜ້າທັງຫຼັງ ທັງກາງບໍ່ຕ້ອງຕໍ່ກໍໄດ້ພີ່ນ້ອງເນາະ. ແບບປະຢັດແບບນັ້ນກໍໄດ້ ແຕ່ວ່າເພື່ອອະນາຄົດເນາະພີ່ນ້ອງ ບໍ່ແນ່ ເພື່ອຖືກເລກ 6 ລ້ານຈັ່ງຊີ້ນະ ເພື່ອຖືກລອດຕະລີ 6 ລ້ານກໍຊິປູກະເບື້ອງໃໝ່ຕໍ່ສູງຂຶ້ນ ໃຫ້ເປັນເຮືອນສູງຈັ່ງຊີ້ນະ. ອັນນີ້ກໍຄືເປັນອຸປະກອນພີ່ນ້ອງ ທີ່ຊ່າງສັ່ງເນາະ. ອັນນີ້ນະ ຈະຈ້າງຕ່າງຫາກເດີພີ່ນ້ອງ ບໍ່ໄດ້ລວມຄ່າຊ່າງ. ຈ້າງເຂົາເຈົ້າທາສີເຫຼັກນີ້ ທາທຸກເສັ້ນເນາະ ທາໃຫ້ທຸກເສັ້ນ ທາເບິດໆເສັ້ນນະພີ່ນ້ອງ ທາສີດຳເບິດເສັ້ນນະ. ປົກກະຕິເຂົາເຈົ້າທາມາຢູ່ແລ້ວ ແຕ່ວ່າເຮົາທາລ້ຳອີກ ທາສີດຳລ້ຳຕື່ມອີກເນາະ ໃຫ້ເປັນໂຄງສີດຳເບິດເລີຍ ທາທຸກເສັ້ນ ທຸກມຸມທຸກບ່ອນ. ອັນນີ້ແປງ ຈ້າງສອງສາມພັນນີ້ພີ່ນ້ອງ ຄ່າທາ ຕື່ມເງິນອີກ ຕະປູ ອັນນີ້ລວດມັດຕໍ່ເສົາ ນີ້ກະ ອັນນີ້ຟອງນ້ຳຂັດເນາະ ຫີນເຈຍ ແລ້ວກະທູບຈອດ ຊື້ໃຫ້ເຂົາເຈົ້າເບິດພີ່ນ້ອງ ເພາະວ່າອຸປະກອນເຮົາຊື້ເອງເບິດເນາະ ເຂົາເຈົ້າມີແຕ່ຄ່າມື ເຮົາຕ້ອງໄດ້ແລ່ນຊື້ທຸກຢ່າງ. ມື້ນີ້ນະແລ່ນໜ້າແລ່ນຫຼັງເບິດມື້ພີ່ນ້ອງເລີຍ ຈົນບໍ່ໄດ້ກິນຮອດເຂົ້າທ່ຽງ ຊື້ຂອງຫຼາຍຢ່າງເນາະ. ດຽວຄ່ຳຈັກໜ້ອຍເຂົາກໍຊິມາສົ່ງຂອງອີກເນາະພີ່ນ້ອງ ເພາະວ່າບອຍໄປສັ່ງເຫຼັກກັບ ສັ່ງເຫຼັກເນາະ ແລ້ວກໍດິນຈີ່ ໄປສັ່ງມື້ນີ້ນະພີ່ນ້ອງ ສັ່ງເຫຼັກສັ່ງດິນຈີ່ເນາະ ມາເຮັດອັນເຮືອນແດ່ ກັບເຮັດຕູບນ້ອຍແດ່ ເພາະເຫຼັກບໍ່ພໍ ໃຫ້ເຂົາມາສົ່ງຢູ່ນານຳ ສົ່ງຢູ່ບ້ານນຳຊີ້ພີ່ນ້ອງ. ຢູ່ນານະ 4 ເຊັນເນາະ ແລ້ວກໍແຜ່ນຂອບຂ້າງ ຂອບສັງກະສີຫັ້ນນະ ແລ້ວກໍມີດິນຈີ່ເນາະ ດິນຈີ່ກໍຊື້ລຽບຮ້ອຍພີ່ນ້ອງ ແຕ່ວ່າບໍ່ໄດ້ຖ່າຍ. ຊື້ດິນຈີ່ 3,500 ກ້ອນເນາະ 3,500 ກ້ອນ ຕົກເປັນເງິນກໍ 9,000 ກວ່າບາດ 9,000 ເກືອບໝື່ນພີ່ນ້ອງ ໄລ່ໝື່ນຊະເນາະ ໄລ່ໝື່ນໜຶ່ງຊະ ໜ້ອຍດຽວໜຶ່ງ ຊິຮອດບໍ່ກີ່ບາດຮອດ ໄລ່ໝື່ນຊະ ດິນຈີ່ນີ້ໝື່ນໜຶ່ງເນາະ ຊື້ເຫຼັກ ສະເພາະເຫຼັກນີ້ 20,000 ກວ່າເນາະ ເປັນ 30,000 ກວ່າ 30,000 ໜ້ອຍໆ ພີ່ນ້ອງ ສະເພາະເຫຼັກກັບອັນດິນຈີ່ເນາະ. ຍັງເຫຼືອແຕ່ສັງກະສີເນາະ ທີ່ຕ້ອງຊື້ນະພີ່ນ້ອງ. ສັງກະສີນີ້ເຮົາຍົກໂຄງແລ້ວເນາະ ຈັ່ງຊິໄປຊື້ ເພາະວ່າຍັງບໍ່ໄດ້ວັດ ມັນຈັ່ງຊິເປະເດ້ພີ່ນ້ອງ. ສັ່ງເຂົາຕັດໃຫ້ເລີຍວ່າຍາວເທົ່ານັ້ນເທົ່ານີ້ນະ. ສັງກະສີໄວ້ນຳຫຼັງເນາະ. ຖ້າເບິ່ງສັງກະສີຊິເບິດເທົ່າໃດພີ່ນ້ອງເນາະ. ຖ້າຮອບໜ້າພຸ້ນລະ ເຂົາເຈົ້າຂຶ້ນໂຄງແລ້ວເນາະ ກໍ່ເຮືອນແລ້ວ. ສ່ວນຫີນສ່ວນຊາຍນີ້ ລົດລະ 2,300 ພີ່ນ້ອງ. ຫີນນະ 2,300 ຊາຍນະເທົ່າໃດເກາະ ບໍ່ 1,300 ກັບ 1,500 ນີ້ແຫຼະພີ່ນ້ອງ ປະມານນີ້ແຫຼະ. ຊາຍ ສະເພາະຊາຍເນາະ ລົດໜຶ່ງ ບອຍສັ່ງສອງລົດເນາະ ຫີນລົດໜຶ່ງ ຊາຍລົດໜຶ່ງ. ມື້ອື່ນເຊົ້າເຂົາຈະມາສົ່ງໃຫ້ພີ່ນ້ອງ. ຊ່າງໂທມາເລັ່ງ ຊ່າງເຮັດເຮືອນນະ ຢາກເຮັດ ບອຍກໍເລີຍວ່າຟ້າວແລ່ນເບິດມື້ເລີຍ ບໍ່ໄດ້ກິນເຂົ້າເລີຍ. ເອົາ ສູ້ເນາະພີ່ນ້ອງ ຈັ່ງໃດກໍຝາກເປັນກຳລັງໃຈໃຫ້ແດ່ເດີພີ່ນ້ອງເອີຍ. ຖືວ່າເປັນການເຮັດເຮືອນຄັ້ງແລກໃນຊີວິດຂອງເຮົາກໍວ່າໄດ້ເນາະ ທີ່ວ່າແນວໃດວະ ບໍ່ເຄີຍເຮັດເຮືອນເນາະ ຊີວິດນີ້ ຫາກໍເປັນຄັ້ງນີ້ຄັ້ງແລກທີ່ເຮັດເຮືອນ ເຮັດເຮືອນເບິດຫຼັງເນາະ. ຄັ້ງແລກກໍຊິເປັນເມື່ອຍໆໜ້ອຍພີ່ນ້ອງ ຍັງບໍ່ຈັກວ່າຕ້ອງຊື້ຫຍັງແດ່ ຊື້ເທົ່ານັ້ນເທົ່ານີ້ແດ່ເນາະ. ຊິເມື່ອຍແດ່ ຊິໄດ້ແລ່ນໜ້າແລ່ນຫຼັງ ເພາະວ່າເຮົາຈ້າງຊ່າງນະ ຄືຈ້າງແຕ່ຄ່າຊ່າງເດ້ພີ່ນ້ອງ ເຮົາບໍ່ໄດ້ເໝົາເນາະ. ອັນນີ້ເຮົາຈ້າງແຕ່ຊ່າງ ຂອງທຸກຢ່າງຄືຂອງເຮົາເບິດເນາະ ເຮົາຕ້ອງຊື້ເອງທຸກຢ່າງເນາະ ນັບຕັ້ງແຕ່ເຫຼັກຕະປູ ນັອດແນັດ ອີ່ຫຍັງເນາະ. ຊ່າງກໍຄືເຂົາມີແຕ່ມາເຮັດໃຫ້ຢ່າງດຽວເນາະ. ເວົ້າງ່າຍໆຊະ ແບບນີ້ຊິປະຢັດກວ່າເນາະ ແຕ່ເມື່ອຍ. ຜູ້ໃດພໍມີເງິນຊິຫຼາຍໆ ກະເໝົາໂລດເດີພີ່ນ້ອງ. ແບບຄືເວົ້າກັບຊ່າງວ່າ 200,000 ກໍຄືໃຫ້ເຂົາເຮັດເບິດ ເຂົາຊື້ຂອງເຂົາທຸກຢ່າງໂລດ. ແບບນັ້ນງ່າຍພີ່ນ້ອງ ບໍ່ເມື່ອຍພ້ອມ ບໍ່ຕ້ອງແລ່ນໜ້າແລ່ນຫຼັງຄືບອຍເນາະ. ແຕ່ເຮົາພັດງົບບໍ່ຫຼາຍເນາະ ເຮົາຕ້ອງຊື້ເອົາເອງຊະພີ່ນ້ອງເນາະ. ຈັ່ງໃດກໍຝາກເບິ່ງຄລິບ ຝາກເປັນກຳລັງໃຈເບິ່ງໂຄສະນາໃຫ້ເດີພີ່ນ້ອງເອີຍ ພໍໄດ້ເງິນເຮັດເຮືອນ. ໄປແລ້ວພີ່ນ້ອງ ສະບາຍດີ ພໍ້ກັນຄລິບໜ້າເດີ.